किसी में तो वहाँ से उठा के दिया। आज ये पूरा आ गया। तो 15 नौ उसका लाए। 10, 16 पर आ गया है। तो ये बोले थे। नहीं रहता है, सारा कर इसमें थोड़ा ठीक काम चल रहा है। ये खुद सारा यहाँ पर। पीसीआर मतलब पॉजिटिव? नहीं, polymerase chain reaction. हाँ। ང་ཅང་ང་དང་ཐེ་ཚོམ་སུ་སྤེ་ར་མི་རུག། ཨི་ཙོགས་ཧ་ལད་པོ་ང་དང་སུ་ཡང་ང་དང་ན་ཡིན་ན་མེད་པིན་ཏེ་ལ་དྭགས་ས་ཀོ་བིད་ནད་ཡམས་པོ་ཨི་ཙམ་མང་པོ་རྒྱས་སེན་ཟེར་ཏེ་ང་དང་ཁྱེད་ང་དང་ཡིན་ན་སྔུན་ནེ་ཕར་ལ་ང་དང་ཡིན་ན་མི་མང་སེ་ཡང་ག་ནེ་ཡང་ཙེ་ཞིག་ང་དང་ཡང་མོ་ནང་ཡང་པོ་ཨི་ཅ་ལག་ང་དང་ནན་ཅེས་པེ་བཞག་སྟེ་ཡང་ངའི་ཁ་ལ་ན་དེ་རིང་ང་དང་ཀོ་བིད་པོ་ཨི་ཙམ་ཞིག་རྒྱས་སེན་ཡོད་དེ་ནོག། སོང་པ་སང་བ་ཀི་ཨོན་ད་གྲའུན་ཌ་ནེ་ཀ་ངས་ཞུ་ན། ཀ་དཀགས་པོ་ཧ་ལད་དེ་ནང་མེ་ཌི་ཀལ་སི་ཊཱཕ་ངོས་ནེ་ཡིན་ནའང་མི་ཡོང་ན་མི་མང་སེ་ཞབས་ཏོག་ཞུ་ཡིན་འདུག་ཟེར་འདུག། དེ་བདེན་པ་རང་ཨ་ནེ་ཁོང་ཚང་མ་སྙིང་ནེ་ཐུགས་རྗེ་ཆེ་ཞུ་ཅེས་ཟེར་ཟུག་འདུག། བ་ཀི་ང་དང་ཡིན་ངས་ང་དང་ཡིན་ན་ཀ་མི་པེ་ཤི་ཞིག་ལུས་ཏེ་ཡོད་ན་ངས་ཁོང་ནི་ཁོ་རང་ནི་ཀ་ང་དང་བི་ལེམ་པོ་མི་བཏང་། ཡིན་ན་ངས་ཁ་ལ་ན་པར་ཊི་པར་ཤལ་ལི་ཡིན་ན་ཨེཌ་མི་ནིས་ཊྲེ་ཊིབ་ཡིན་ན་བི་ལེམ་ཁུར་དགོས་ཟེར་ན་ཀའུན་སིལ་ཡིན་ན་ང་ཞའི་ཡང་བི་ལེམ་ཁུར་དགོས། སོང་པ་སང་ད་མ་གར་བརྩོན་འགྲུས་པོ་ཏེའོ་ཅོ་གོས། ང་དང་ཚང་མ་བུད་ཀ་ནེ་ཏུས་ཟེར་ན་ཅི་སོང་སྟེ་ན་ཡོད། དེ་རིང་ནེ་ཕར་ལ་ཡིག་སང་གོ་ང་དང་ལས་པོ་ང་དང་ཚང་མ་གཅིག་སོང་སྟེ་ང་དང་ཡི་ཀ་མི་པེ་ཤི་ཡོན་ག་ཟུག་ཡོད་ཏེའོ་མེད་ཁན་ག་ཟུག་ཅོན་ཟེར་ཁན་དེ་ཀ་ང་དང་བསམ་པ་མ་རིག་བཏང་དགོས། སོང་པ་སང་ཏེ་བོའི་ཀ་ང་ཞ་པུ་ར་རེ་བ་རག་ང་དང་ས་ཁོ་ནང་ལུ་ཏེལ་ཕུག་པིན། ཀའུན་སིལ་ལེ་ཅོག་ན་ཅི་ཡ་ཏོ་དགོས་ཤེས་ཡོད་ན་ཅི་ཞབས་ཕྱི་ཞུ་དགོས་ཤེས་ཡོད་ན་ཁོང་ལ་ཞབས་ཕྱི་ཞུ་ཅེས་ཡིན། དག་ས་ཡིན་ནའང་ལེ་སི་ཊཱཕ་གི་ཀྲའི་སིས་མ་ཧྲན་ཏེ་འདུག་པ་ཡ་ལེ། སི་ཊཱཕ་ང་དང་ད་ཀོ་བིད་ཡི་རེ་ཧོ་སི་པི་ཊལ་ཡིན་ན་ང་དང་ཡང་ཌི་པཱརޓ་མེནཊ་ཚང་མའི་ནང་ཨ་སིསྚ་ཅོ་ལ་ང་དང་ཨོར་ཌར་ལི་རེ་ཀི་ན་ཨེཌ་ཇསྚ་ཅོ་སེ་ཁྱོང་ཉན་ཅ་མེ་ནོག། ཀའུན་སིལ་ལི་ད་ནི་ཀ་ཅེ་ད་ན་མང་པོ་ཌི་པཱརޓ་མེནཊ་ཡིན་ན་ད་མང་པོ་ཨོར་ཌར་ལི་ཡོད་ཀྱག། སི་རི་ན་གར་ཡང་མང་པོ་ང་དང་ མི་ནི་སི་ཊི་རིཡལ་སི་ཊཱཕ་ཡང་ཡིན་ན་ཀ་མི་པེ་ཤི་འདུག་ཡ་ལེ། ངས་དེ་ཞུ་མེད་མ་གར་ཨི་མི་ཌི་ཡེཊ་ལི་ངའི་ཁ་ལ་ན་ང་དག་ས་ཡི་ཀ་ནར་སིས་གུན་མ་རེ་དགོས་ཤེས་འདུག། སོང་པ་སང་ནར་སིས་གུན་ནི་ཕི་ཡ་ཨོལ་རེ་ཌི་དང་ང་དང་ཨེལ་ཇི་ས་བེ་ཡིན་ན་ཨའུཊ་སོརས་ཅོ་ཅེས་སེ་ཐག་ཆད་ནན་ཏེ་ནོག། སོང་པ་སང་མ་ག་དང་ཅ་ལག་ཁ་ཅིག་གི་ཕི་ཡ་ཌི་ལེ་སོང་སྟེ་ལུས་ཏེ་འདུག། ཏེ་འོན་ང་ཞེ་ང་ཡི་ཀ་ནེ་སོང་སྟེ་ཏེ་ངས་མི་ཊིང་ཅིག་གོ་ཏེ་ཡོ་ཨི་མི་ཌི་ཡེཊ་ལི་ང་དང་ཅ་ལག་གུན་མེད་ཁན་ཅེས་ཏེ་མགྱོགས་པ་སེ་མགྱོགས་པ་ང་དང་ཡི་ཀ་ནར་སིས་གུན་ཨེ་ཝེ་ལེ་བལ་ཅོ་ཅེས་སེ་ངས་ངེ་ཅག་ཏེ་ལོ་ཀལ་བོ་ངེ་ཅག་ཕུལ་ལ། ངེ་ར་ཐུགས་རྒྱུས་ལ། ཀ་ལེ་ང་དང་ཀོ་བིད་ཀེས་པོ་ཉུང་ཡོད་ཟེར་ནས་ང་དང་ཅི་ཚང་མའི་ནང་ག་གའིཌ་ལའིན་དང་སི་ཊྲིཀ་ཨིམ་པི་ལི་མེན་ཊེ་ཤན་ཅི་ཚང་མ་ཕན། དག་ས་སི་ཅུ་ཨེ་ཤན་མ་ཀྲི་ཊི་ཀལ་ཆེ་ག་ནས་ཀ་རི་ལེག་སེ་ཤན་ཨོ་ཝར་རི་ལེག་སེ་ཤན་ང་དང་པབ་ལིག་གེ་ཌ་རིང་མང་པོ་ཨི་ལེག་ཤན་མང་པོ་ཝེ་ཌིང་ཕང་ཤན་མང་པོ་ཡོད་ཆོག། ཀའུན་སིལ་ལེ་ཀ་ཟུག་ཤ་སི་ཊྲིཀ་ཨིམ་པི་ལི་མེན་ཊེ་ཤན་ཀ་ཁྱོང་ཆེན་ལེ་ཡུ་ཀོན་ཊེན་ཅོ་ར་བི་ཀོས་ཨེནཌ་ཨོཕ་དི་ཌེ་ཨིན་ན་གའིཌ་ལའིན་པོ་ཨེཌ་མི་ནིས་ཊྲེ་ཤན་སི་ཊྲིཀ་ལི་ཡི་ཟུག་མ་ཅོས་པ་སང་ཏེ་བོ་པྲོབ་ལེམ་ཆེན་མེད་སོང་སྟེ་མ་ན་ལེ་དག་ས་ང་དང་ཌེཐ་ཀེས་སང་རའིས་ཆེ་ན་ཡོད་དུ་ནི་མ་ན་ལེ། ཏེ་བོ་བདེན་པ་རང་ཡིན་ནོག། ངས་ང་རང་ཏེ་བོ་ཞུ་ཡིན་ཟེར་ལེ། ཨི་ཀ་ནེ་སོང་སྟེ་ངས་རི་བིའུ་མི་ཊིང་ཅིག་གོ་ཅེས་ཡིན་ཡ་ལེ། ཨི་ཀ་ཟུག་གི་ཡོ་ཡང་ངོ་མ་ནེ་སི་ཊྲིཀ་ལི་ཨིམ་པི་ལི་མེནཊ་ཅོ་དགོས་ཤེས་ཡིན། ཨིམ་པི་ལི་མེནཊ་བདེན་པ་ཅོ་དགོས་ཤེས་ཡིན་ནོག། In its letter and spirit ཡིན་ན་ཀ་ཧི་སབ་བེ་ཀ་SOP་གའིཌ་ལའིན་ཅིག་ང་དང་ཕྲེམ་ཅོས་ཏེ་ཡོད་ཡ་ལེ། སོང་པ་སང་ཡིན་ན་ང་ཙ་ཡིག་ཞིག་ཀ་མི་པེ་ཤི་ལུས་ཏེ་ནོག། བེ་སི་ཀ་ལི་ཇེ་ནེ་རལ་ལི་ང་དང་ཅི་འདུག་ཟེར་ན། ཅ་ལག་ཁ་ཅིག་གི་ནང་SOP་རི་ལེག་སེ་ཤན་བཏང་ཅེས་པོ་མ་ལབ་ང་དང་ཅི་ཟེར་ན་ཏུ་ཧི་སབ་ཅིག་ག་གོ་མེན་ནི་པླན་བོ་ཨིན་ཅེས་འདུག། At the end of the day ང་དང་ཨིན་ན་ཨིན་ནད་པོ་ནི་མཉམ་པོ་ང་དང་རང་ཟིན་དི་གི་བོ་ང་དང་ཕུད་དགོས་ཟེར་ཏེ་ཡོང་ཅེས་མ་ན་འགྲུལ་དགོས་མཉམ་པོ་ཁུར་ཏེ་ང་དང་ཅི་ཚང་མའི་ཀ་བིས་ནེས་ཡུ་ནིཊ་གུན་ཤཊ་ཌའུན་མ་ཅོ་ང་དང་ཀ་ཟུག་གི་ཡོང་ན་མཉམ་པོ་མཉམ་པོ་འགྲུལ་ཏེ་མ་ག་ཡོང་རང་ལའིཕ་གུན་ན་པྲོ་གྲེས་ཁྱོང་ཟེར་ཁན་འདུག། མ་ག་ཧ་ཏེ་ནང་ནེ་ཡང་ཅ་ལག་ཁ་ཅིག་ཏེ་བོ་ཁག་ཅན་ནི་ནོག་གི་ཨི་ནད་པོ་ན་མཉམ་པོ་ཀ་ཟུག་གི་ང་དང་ཨི་ནད་པོ་རང་མི་འབྱར་ཅེས་སི་ཕི་ཡ་ཙམ་ཞིག་ཏེ་སེཕ་ཊི་པི་རི་ཀོ་ཤན་གུན་ཡོད་ཏེ་བོ་ཀ་ཟུག་གི་ང་དང་བོར་ཨིན་ཟེར་ཁན་འདུག། ཏེ་SOP་གུན་ཅོས་ཏེ་ཡོད་ཀྱག་ཨིན་ན་ཏེ་ཚོང་ཁང་གུན་ནི་ཀ་ཉོ་བ་ཆ་ཙ་ནེ་ང་དང་མི་མང་པོ་མཉམ་པོ་ནང་ཁུལ་ཚོང་ཁང་ནང་མི་ཞུགས་ཤེས། ཏེ་ན་ཙོགས་ལ་ང་དང་ག་རི་གུན་ནི་ནང་ང་ཇེ་སེ་ང་དང་བས་གུན་ནི་ནང་བས་གུན་ནི་ནང་ང་བས་ཅིག་གི་ནང་ང་སིཊ་25ཡོད་ན་ཏེ་སིཊ་ཕེད་པོ་མ་ནེ་མི་རྐང་ཅེས། ཏེ་ཙོགས་SOP་ཡོད་དེ་ནོག། ག་རི་གུན་ནི་ནང་ང་ང་དང་མི་མང་པོ་མི་གསུམ་མ་ཚང་མ་མི་ཞོན་ཅེས། ཏེ་ཙོགས་ང་དང་SOP་གུན་ཡོད་དེ་ནོག། ཏེ་བས་ཙ་ཡིག་ཞིག་ངས་ཟེར་ར་མི་གུན་ན་ང་དང་ཙ་ཡིག་ཞིག་ཡང་མོ་ན་མཉམ་པོ་ནན་ཏེ་ནོག་ཡ་ལེ། ཡང་མོ་ན་མཉམ་པོ་ནན་ཅེས་ང་དང་ཏེ་ནང་ནེ་ཡང་ཁ་སྐར་གེ་ཌ་རིང་ཆ་ཅེས་པབ་ལིག་གེ་ཌ་རིང་གུན་ཙམ་ཞིག་ཡིན་ན་ང་དང་ཨ་སྟི་སོ་ཤལ་ཌིས་ཊེན་སི་ང་དང་ཏེ་ཡང་ཕི་ཟི་ཀལ་ཌིས་ཊེན་སི་པོ་ང་དང་བོར་ཏེ་ཀ་ཟུག་གི་ཏེ་བོ་ནི་ཀ་ང་དང་ལས་ཅོ་ཨིན་ཟེར་ཁན་གུན་ནི་ཀ་ང་དང་གའིཌ་ལའིན་ཞིག་ཡོད་དེ་ནོག། མ་གར་ཨིན་ནའང་མང་ཆེ་ཨེཌ་མི་ནིས་ཊྲེ་ཤན་ནེ་ད་ཨིན་ནའང་རོལ་མ་ཆེན་མེད་གི་ནོག་གི་ཁོང་ན་ཨི་བོ་ཨིམ་པི་ལི་མེནཊ་ཅོ་ལ་སི་ཊྲིཀ་ང་དང་ཨི་བོ་ནང་ང་སུ་པར་ཝའིས་ཅོ་དགོས་ཟེར་ལ། མ་མཉམ་པོ་མཉམ་པོ་ངས་མི་མང་སང་ཏེ་བོ་ཞུ་བ་ཞུ་བ་ ཨི་ཇུ་ཇུ་ཟེར་ཏེ་ཨི་གཟིགས་མོ་བོ་མ་ཡང་མོ་ཞིག་ག་ནེ་ན་མ་མཛད། ཨི་གཟིགས་མོ་བོ་ང་ཏང་ཚང་མ་ཞག་དང་མིག་གི་མདུན་ལ་ང་ཏང་མཐོང་ནང་ནོག། ང་ཏང་ཚོར་རེ་ནང་ནོག། གི་ཙམ་ཞིག་ཀེས་གུན་མང་རེ་ཞག་དང་ཡོང་འདུག་ཟེར་ཏེ། ད་ངའི་ཁ་ལེ་ན་མདང་བུད་ཀ་ནེ་ཞག་པོ་ཁ་ཅིག་གི་ནང་ཀེས་གུན་ཙམ་ཞིག་ཡོང་དོན་མང་ཆེ་ལོ་ཀལ་གུན་ན་མང་པོ་འདུག། ང་ཏང་ལ་སྔུན་ལ་ང་ཏང་ཅེ་པི་ན་སི་པའོ་ན་ཞིག་ཡོང་སྟོག་ཨ་བ་ཡོང་སྟོག་ཟེར་ཏེ་སོང་པ་སང་ཨི་གཟིགས་མོ་སུ་ཞིག་ཡང་ཡོང་སྲིད་ཅེས་སོང་། དེ་ཕི་ཡ་རང་རང་ན་རང་མི་མང་སོང་ན་དེ་བས་ན་ང་ཁག་ཅན་བཅོས་ཏེ་དེ་བས་ན་ང་ཏང་ལག་ལེན་བཅོ་དགོས་ཤེས་སོང་ན་གོར་མེན་ཊ་ནེ་ག་ཟུག་ཨེས་ཨོ་པི་ཞིག་ང་ཏང་ཨི་ཤུ་བཅོས་ཏེ་ཡོད། དེ་བས་ན་དེ་ནང་ནས་ཁ་སྐར་མཱསྐ་བཏགས་ཅེས་པོ་མ་ཁག་ཅན་སོང་སྟེ་ནོག། ང་ཏང་དེ་ནས་པབ་ལིག་གེ་ད་རིང་གུན་ཨེ་ཝོའིཌ་བཅོ་ཅེས། མི་མང་པོའི་ནང་མི་ཁྲོ་མང་པོ་མི་ཆ་ཅེས། ལག་པ་འཁྲུ་ཅེས། ང་ཏང་ཁ་སྐར་ལག་པའི་ནང་ཅན་དེ་ནང་སེ་ནི་ཊའི་ཟར་ཁུར་ཏེ་འགྲུལ་ཅེས། སོང་པ་སང་ཀྲའུ་ཌེཌ་ཇ་ག་གུན་ནི་ནང་མི་ཆ་ཅེས། ཨི་ཙོགས་གེ་ད་རིང་གུན་ཚང་མ་ངའི་ས་ལ་མི་མང་གུན་ནི་རང་རང་རི་སི་པོན་སི་བི་ལི་ཊི་ཁུར་ཏེ་གལ་ཏེ་ཨི་བའི་ཀ་འགྲུལ་ལད་ན་ངའི་ཁ་ལ་ན་ཅིག་ད་རང་ཕི་ཡ་ད་ཕན་ཐོགས་ཟིན་ཡིན་ནོག། མ་གར་ལ་དྭགས་ཡོམ་སེ་ཕི་ཡང་ཕན་ཐོགས་ཟིན་ནོག། སོང་པ་སང་དེ་ནང་ནས་ང་ཏང་མདང་ཚུགས་པ་ཌིས་ཊ੍రిག་ཅིག་གི་སེ་ཊ་ཨབ་ཡོད་པ་སང་ད་རུང་ང་ཏང་ཨི་ཡུ་ཊི་ནང་ཁུག་ག་དག་སེ་དུས་སི་ཧོས་དོམ་ཧི་སབ་བི་ཀ་ང་ཏང་ཨི་ཁམས་བདེ་ལས་ཁུངས་ཙམ་ཞིག་ཤུགས་ཅན་ཡོང་དགོས་ཟེར་ཏེ་འུན་ཚང་མ་དེ་ཙམ་ཞིག་ང་ཏང་མེད་ད་ནོག། ཨིན་ཀྱང་ང་ཏང་བཅོན་ནི་ནོག། བ་ཀི་ཇ་ག་འུན་ལ་ལྟས་ཏེ་ང་ཏང་ལེ་ཌིས་ཊ੍రిག་པོ་མ་ངའི་ཁ་ལ་ན་ཁམས་བདེ་ཐོག་ནི་མ་ཐང་སྤོ་ནང་ཡང་པོ་མ་གྱེན་ལ་ཡོད་ད་ནོག། སྐྱོད་པ་སང་ད་རུང་ང་ཏང་ཨི་ཚང་མ་ཁྲིག་བཅོན་ཡོད་ད་ནོག། མ་གར་ཡོད་དུས་ཤིག་ཙ་ཡི་ཞིག་འགོར་ཅེས་ཟེར་ནོག། མ་དག་ས་ང་ཏང་ཨ་འོན་ཙོགས་ས་དེ་སི་ཊེཊ་ཆེན་མོ་འོན་ཙོགས་ས་དེ་ང་ཏང་ཕེ་སི་ལི་ཊིས་འུན་ནི་ཀ་མེད་ད་ནོག། དེ་ཚང་མ་ནང་ཡན་ན་བོར་ཏེ་གཅིག་ན་གཅིག་ཡ་ཡ་ཏོ་བཅོས་ཏེ་ང་ཏང་གཅིག་ན་གཅིག་ཡ་བླེམ་མ་བཅོ། ཡིན་ན་ཀ་ལེག་ཊིབ་རི་སི་པོན་སི་བི་ལི་ཊི་ཚང་མས་ཁུར་ཏེ་ང་ཏང་ཡུ་ཐང་སྤོ་བཅོ་ཅེས་སི་ང་ཏང་བརྩོན་འགྲུས་པོ་ང་ཏང་བཅོ་དགོས་ཤེས་ཟེར་ནོག་ཡ་ལེ། ད་སི་ཇོ། Thanks.